ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་དེ་རིང་གི་སྤྱོད་འཇུག་གི་སློབ་ཚན་པོ་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་154པ་དང་55པ་ཞུ་ཡོད། དང་པོ་154པ་གཟིགས་པ་ཡིན་ན་ཕྱག་དཔེའི་ནང་ལོགས་ཀ། དེ་ཉིད་ཕྱིར་ན་བཅོམ་ལྡན་གྱིས། རྒྱ་མཚོ་ཆེར་ཡངས་གཉའ་ཤིང་གི། བུ་གར་རུས་སྦལ་མགྲིན་ཆུད་ལྟར། མི་ངལ་བཞིན་དུ་ཐོབ་དཀར་གསུངས། གསུང་ང་མཛད་དེ་ནོག་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་ཕྱག་དཔེ་ཁོ་རང་གཟིགས་ས་ཟེར་དང་། དེ་ཉིད་ཕྱིར་ན་ཞུ་ཉམ་པོ་དེ་ཕི་ལ་ཞུས་ཏེ་ནོག། ཕའི་ཐ་གུ་ཕྱིར་ར་ཕྱིར་ཟེར་ན་ཕི་ཞུས་ཏེ་ན་ཟེར་ན་ལ་ཞུས་ཏེ་ནོག་ལ། དེ་ཕི་ལ་ཞུས་ཏེ་ནོག། ག་ཕི་ལ་ཞུ་ཉམ་པོ་མདང་ང་དང་ངི་ཅི་ཞུས་ཀྱག་ཞུ་ཉམ་པོ། དེ་ནི་ང་དང་ངི་ད་སྡིག་པ་ནི་མང་པོ་བཅོས་དགེ་བ་ནི་མ་བཅོས་ཟེར་ར་ལ། དགེ་བ་དག་ཀྱང་མ་བྱས་ལ། སྡིག་པ་དག་ཀྱང་ཉེར་བསགས་ནས་ཟེར། དེ་ནི་དགེ་བ་མ་བཅོས་སྡིག་པ་མང་པོ་བསགས་པ་ཡིན་ན་ནི་དེ་ནི་བསྐལ་པ་མང་པོ་དམྱལ་བའི་ནང་འདུག་དགོས་ཏེ་ནོག། དེ་ནི་བདེ་འགྲོའི་ཟེར་མཁན་སྐད་ཅིག་གོ་བ་མ་ནོག། དེ་ཕི་ལ་བཅོམ་ལྡན་འདས་ཀྱིས་མིའི་ལུས་པོ་ཁྱེར་རེ་དཔེའི་སྒོ་ནས་རྙེད་དཀའ་བ་གསུང་ང་མཛད་དེ་ནོག་ཟེར་ན་བཅོམ་ལྡན་འདས་ཀྱིས་ཟེར་འདུག་ག་ལ། རྒྱ་མཚོ་ཆེར་ཡངས་ཟེར་ཉམ་པོ་དེ་ནི་རྒྱ་མཚོ་ཞིག་ཆེན་མོ། བཅོམ་ལྡན་འདས་ཀྱིས་དཔེ་ཅི་གསུངས་ཀྱག་ཞུ་ཉམ་པོ་མི་ལུས་ཐོབ་ཅེས་སི་དཔེ་ལ། ད་འི་དཔེ་ཚང་མའི་དུས་རྒྱུན་དུ་མངོན་འདུག་ག་ཅི་ནོག་ལ། བཅོམ་ལྡན་འདས་ཀྱིས་ཅི་གསུངས་ཀྱག་ཞུ་ཉམ་པོ་རྒྱ་མཚོ་ཆེན་མོ་པ་མཐའ་ཡས་པ། མཐའ་ཙམ་ཞིག་ཀྱག་ཟེར་ན་དེ་ནི་ཧ་མི་གོ་ཅེས་རྒྱ་མཚོའི་ནང་ལོགས་ཀ། ཡང་ན་གཏིང་ཙམ་ཞིག་ཀྱག་ཟེར་མཁན་ཧ་མ་གོ་ནི་རྒྱ་མཚོ་འོ་ཞུས་ཏེ་ནོག་ལ། རྒྱ་མཚོ་ཆེར་ཡངས་གཉའ་ཤིང་གི་ཟེར་ཉམ་པོ་ཤིང་རྡོབ་རྡོབ་ཅིག་ལྟུམ་ལྟུམ་ཅིག་ཞུས་ཏེ་ནོག། དེ་ཤིང་པོ་ལ་དེ་ནི་ཅི་ནོག་ཟེར་ན་བུ་གར་ཞུས་ཏེ་ནོག་ལ། བི་ཡང་ཡོད་མཁན་ནི་ཤིང་ཅིག་ཟེར། ད་དེ་ཤིང་པོ་ཁྱེར་རེ་ཟེར་ན་ལ་ད་རྒྱ་མཚོའི་དཀྱིལ་གྱི་ལ་ཀ་རུ་ཡོད་ན་ཡོད་དེ་ནོག་པ། ད་རྒྱ་མཚོའི་ནང་ཡོད་མཁན་ཡོད་པ་ཡིན་ན་ཟེར་ནོག། ད་རུས་སྦལ་གྱི་ཟེར་ཉམ་རུས་སྦལ་ཅིག། ཡང་ན་དེ་ནི་རུས་སྦལ་པོ་ལོང་བ་ཡིན་མཁན་ཅིག། ལོང་བ་ཟེར་ན་རུས་སྦལ་ལ་ཞ་རིག། ཁོས་དེ་ནི་ལོ་བརྒྱའི་ནང་ལོགས་ཀ་དེ་ནི་ཐེངས་མ་གཅིག་ཆུའི་ནང་བིང་ང་ཡོད་ན། དེ་ནི་དེ་རུས་སྦལ་ལི་མཇིང་པ་ཁྱེར་རེ། ཨ་ནི་ད་འོ་དེ་ཤིང་གི་བི་ཡང་པོ་ན་ཁ་ད་ནོག་པ་ཞུས་ཏེ་འདུག་ག་ལ། ད་ལྟོ་ཞུས་འདུག། དེ་ནི་ཁུངས་པོ་ཡང་མ་འདྲ་མ་འདྲ་འདུག་ག་ལ། ཁ་ཅིག་ནང་ལོགས་ཅི་འདུག་ཞུ་ཉམ་པོ་དེ་ནི་རྒྱ་མཚོ་ཆེན་པོའི་ནང་ལོགས་ཀ་ཨ་ནི་ད་རླུང་འཚུབ་ཅན་དེ་ནི་རླུང་ཨ་ངོ་ཡོང་བ་བཏང་ས་ལ། དེ་ནི་ཤིང་པོ་ཁྱེར་རེ་དེ་རིང་ཤར་ལ་ཡོད་ན་ཐོ་ར་ནུབ་པ་ཁྱེར་རེ་ཐོ་ར་ནུབ་པ་ཡོད་ན་ནང་ང་བྱང་ང་སྐྱལ་མཁན་ནི་དེ་རྒྱ་མཚོའི་ནང་ངོ་ཟེར་ནོག་ལ། དེ་ནི་འོ་དེ་རུས་སྦལ་ལོ་བརྒྱའི་ནང་ལོགས་ཀ་དེ་ནི་སྐེ་ཐེངས་མ་རེ་རེ་ཕིང་མཁན་པིན། དེ་ནི་སྐེ་ན་དེ་ཤིང་པོ་ཁ་ད་ནོག་པ་ཞུས་པ་ཡིན་ན། ཁ་སྲིད་ད་ནོག་ཟེར་ན་དེ་ནི་ཁ་མི་སྲིད་པ་མ་ནོག། སྲིད་ད་ནོག། ཡིན་ན་ཡང་མ་དཀགས་པོ་ནོག་ཞུས་ཏེ་ནོག་པ། འོ་དོ་ལ་བུ་ག་རུས་སྦལ་མགྲིན་ཆུད་ལྟར་ཟེར་ད་ལ་ཁོ་མགྲིན་པ་ཁྱེར་རེ་དེ་ནི་ཆུད་ད་ནོག་པ་ཞུས་ཏེ་ནོག་པ། དེ་ནི་ཆུད་ཅེས་མ་དཀགས་པོ་ནོག་པ། ད་ཆུད་ད་མ་ནོག་ཟེར་ན་ཟེར་མི་སྲིད་ཅེས་ཅི་ནོག་པ། ཧ་ལ་དེ་རིང་དེ་ནི་ཅི་ཙོགས་ཤིག་ཡིན་པ་ཡིན་ན་དེ་རུས་སྦལ་པོ་དེ་ནི་རྒྱ་ནག་རྒྱ་མཚོ་ན་ཡོད་པ་ཡིན་ན་ཤིང་པོ་རྒྱ་གར་རྒྱ་མཚོ་ན་ཡོད་པ་ཡིན་ན་ད་ལྟོ་ཁྱེར་ཏེ་མཇིང་པ་ཤིང་པོའི་བི་ཡང་པོ་ན་རུས་སྦལ་ལི་དེ་ནི་མཇིང་པ་ཁ་ད་ནོག་པ་ཟེར་ན་མ་དཀགས་པོ་ནོག་པ། ལྟོ་ལོ་བརྒྱ་མ་ནི་མ་གཏོགས་ཁོ་མཇིང་པ་ཁོ་ན་ཕི་ལོག་ཕེ་མ་ནོག། མ་དཀགས་པོ་ནོག་པ་ལ། འོ་ད་ཁ་ད་མ་ནོག་ཟེར་ན་ཁ་སྲིད་པའི་ཙོགས་ཤིག་འོ་ཙོགས་ཤིག་ནོག་ཞུས་ཏེ་ནོག་ལ། ལྟོ་སོང་པ་ཟེར་མི་ཉིད་ཟེར་ན་དེ་ནི་མི་ལུས་པོ་ཞུས་ཏེ་ནོག། ཤིན་ཏུ་ཐོབ་པ་དཀའ་གསུངས་ཟེར་ནོག་ལ། དེ་ནི་མི་ལུས་པོ་ཁྱེར་རེ་མི་ཉིད་ཤིན་ཏུ་ཟེར་ན་མ་ཐོབ་པ་དཀགས་པོ་ཡིན་ནོག་ཟེར་ན་ཐོབ་དཀར་གསུངས་ཟེར་ཉམ་པོ་མ་ཐོབ་པ་དཀགས་པོ་ཡིན་ནོག་ཟེར་མཁན་པོ་ལ། སྡིག་པ་མང་པོ་བཅོས་དེ་ནི་དགེ་བ་མ་བཅོས་པ་ཡིན་ན་ནི་དེ་ནི་བསྐལ་པ་སྟོང་དམྱལ་བའི་ནང་འདུག་དགོས་ཤེས་ཟེར། དེ་ནི་ད་ཅི་ནོག་ཟེར་ན་ལུང་པོ་དྲངས་ཟེར་ཏེ་ནོག། དེ་ནི་མ་དཀགས་པོ་ནོག་ཞུ་བ་ཟེར་ཏེ་ནོག་ཧ་ལ། ད་དེ་ནི་དཔེ་ཙོགས་ཤིག་ཡིན་པ་ཡིན་ན་དེ་ནི་ཡང་མི་ལུས་ཐོབ་ཅེས་རག་ག་ཟེར་ནོག་ཧ་ལ། དེ་ནི་མི་ལུས་ཐོབ་ཅེས་མ་དཀགས་པོ་ནོག། དེ་པས་དེ་ནི་དག་ས་ནི་དེ་ནི་ང་དང་མི་ལུས་པོ་ཐོབ་རྒྱ་ལ་སྡིག་པ་བཤགས་དགོས་ཤེས་ལ་འབད་དགོས་ཤེས་པོ་མ་དཀགས་པོ་མེན་ནོག་ཞུས་ཏེ་ནོག་ཧ་ལ། ད་དེ་ནི་ང་དང་ཤོ་ལོ་ཀ་155པ་ཞུས་པ་ཡིན་ན། སྐད་ཅིག་གཅིག་གིས་སྡིག་པས་ཀྱང་། བསྐལ་པ་མནར་མེད་གནས་འགྱུར་ན། ཐོག་མེད་འཁོར་བ་བསགས་སྡིག་གིས། བདེ་འགྲོ་མི་འགྲོ་སྨོས་ཅི་དགོས། གསུང་ང་མཛད་དེ་ནོག་པ། དོན་དག་པོ་ཅི་ཞུས་ཏེ་ནོག་ཞུ་བ་ཉམ་པོ་དེ་ནི་ང་དང་མི་ལུས་པོ་ཐོབ་པ་མ་དཀགས་པོ་རག། ད་མི་ལུས་པོ་ཐོབ་རྒྱ་ལ་ནི་དེ་ནི་ང་དང་སྡིག་པ་བཤགས་དགོས་ས་ནོག་མ་གཏོགས་དེ་ནི་སྡིག་པ་མ་བཤགས་པ་ཡིན་ན་ཡང་ངན་སོང་ང་སོང་སེ་དེ་ནི་ཡང་ངན་སོང་ན་འཁོར་རེ་འདུག་ཅེས་ཅིག་སོང་པ་ཟེར་ནི་དག་ས་དེ་ནི་སྐྱེ་བ་ཐོག་མ་མེད་ཅིག་ག་ནི་བསགས་མཁན་ནི་སྡིག་པ་ཚང་མ་བཤགས་དགོས་ས་ནོག་ཞུས་ཏེ་ལ་ལྟོ་ཞུས་ཏེ་ནོག། ད་ལྟོ་ག་ཟུག་ཞུས་ཏེ་ནོག་ཟེར་ན་ཕྱག་དཔེ་ཁོ་རང་ལྟོ་ས་ང་ལ་གཟིགས་སང་སོ་རི། དེ་ནི་ང་དང་བྱང་ཆུབ་སེམས་དཔའ་ལ་ཁྲོས་ཡང་ན་དེ་ནི་སྐྱེས་བུ་དམ་པ་ལ་ཁྲོས་ཡང་ན་བླ་མ་དགེ་བའི་བཤེས་གཉེན་ཅིག་ལ་ཁྲོས་ཁྱོས་ཏེ་སྐད་ཅིག་གཅིག་གིས་སྡིག་པ་བསགས་པ་ཡིན་ན་སེ་ཀན་གཅིག་གིས་སྡིག་པ་བསགས་པ་ཡིན་ན་ཞུས་ཏེ་ནོག་ལ། སྐད་ཅིག་གཅིག་གིས་སྡིག་པས་ཀྱང་ཞུས་ཏེ་ནོག། བསྐལ་པ་མནར་མེད་གནས་འགྱུར་ན། དེ་ནི་བླ་མ་སྐྱེས་བུ་དམ་པ་ཡང་ན་སངས་རྒྱས་དང་བྱང་ཆུབ་སེམས་དཔའ་ལ་ཁྲོ་ཡོངས་ཏེ་ང་དང་ཟེར་ལ་ང་དང་ངི་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་སྐྱེས་བུ་དམ་པ་ལ་ཁོང་ཁྲོ་བསགས་པ་ཡིན་ན་ནི་ཞུས་ཏེ་ནོག་ལ། དེ་ནི་ཅི་ནོག་ཟེར་ན་དེ་ནི་འབྲས་བུ་ལ་དེ་ནི་བསྐལ་པ་དེ་ནི་ མ་མང་པོ་ཏེ་ནེ་ཅི་ནོག་ཟེར་ན་བསྐལ་པ་བྱེ་བ་མང་པོ་ཏེ་ནེ་མནར་མེད་ལ་གནས་དགོས་ན་དམྱལ་བའི་མནར་མེད་ལ་ཏེ་ནེ་འདུག་དགོས་པ་ཨིན་ན་ཞུས་ཏེ་ནོག་ཧ་ལ། ཏེ་ནེ་བསམ་པའི་ས་ལའང་ཞུས་ཏེ་ནོག། ཐོག་མེད་འཁོར་བ་བསགས་འདི་གིས་ཟེར་ནེ་ཐོག་མ་མེད་པ་ནེ་ཙམ་ཞིག་སྡིག་པའི་བསགས་སོ་ཀྱག་ཞུས་ཏེ་ནོག། བསམ་པའི་བཏང་པ་ཨིན་ན་ཨིན་ནོག་པ་ད། ཙམ་ཞིག་གི་ཏེ་ནེ་ང་དང་སྐྱེ་བ་ཐོག་མ་འཁོར་བ་ཐོག་མ་མ་མཆིས་པ་ནེ་འཁོར་བ་ནམ་ཞིག་གི་ཏེ་ནེ་འགོ་བཙུགས་ཟེར་ཤེས་ཤིག་ཧ་གོ་ཆ་མེད་ཀྱག། ཏེ་ནེ་འཁོར་བ་ཚུགས་པའི་ནེ་ཕར་ལ་ཏེ་ནེ་ང་དང་ཧ་ལ་ཚུགས་པའི་ནེ་ཕར་ལ་ད་ཨི་ཀ་ནེ་ཚུགས་ཟེར་ཤེས་ཤིག་ཡོད་མེད་ཀྱག་པ་ད། སོང་པ་ས་ནེ་ཏེ་རིང་ང་ཏེ་ནེ་སྡིག་པ་ཙམ་ཞིག་བསགས་སོ་ཀྱག། ཏེ་ནེ་ང་ཏི་སྡིག་པ་ཚང་མ་ཏེ་ནེ་ང་དང་ད་གཟུགས་ཤིག་ཙོགས་ཤིག་ཡོད་པ་ཨིན་ན་ནི་སྟོང་གསུམ་གྱི་སྟོང་ཆེན་པོ་དེ་ཡང་ཆུང་ང་ཆ་ནོག་ཟེར། སྡིག་པ་ཙམ་དགོས་པ་ནི་ཏེ་ནེ་མང་པོ་ཡོད་ཀྱག་པ། ད་ཏེ་སྡིག་པའི་ཚང་མས་ཏེ་ནེ་བདེ་འགྲོ་ད་ཆ་ཆ་རག་ག་ཞུས་ཏེ་རོ། ཏེ་ནེ་བདེ་འགྲོ་ཆ་ཆ་ཧ་ལ་བདེ་འགྲོར་མི་འགྲོ་ཟེར། ཏེ་ནེ་བདེ་འགྲོ་མི་ཆ་ཆ་པོ་དང་ཏེ་ནེ་ཁོ་ཟེར་དགོས་ཤ་རག་ག་ཞུས་ཏེ་ནོག་ཧ་ལ། རྡོག་རྡོག་བཅོས་པ་ཨིན་ན་ཏེ་ནེ་སེ་ཀེན་གཅིག་བྱང་ཆུབ་སེམས་དཔའ་དང་སངས་རྒྱས་དང་བླ་མ་སྐྱེས་བུ་དམ་པ་ལ་ཧྲོས་ཡོངས་པ་ཨིན་ན་ཏེ་ནེ་བསྐལ་པ་ཏེ་ནེ་བྱེ་བ་མང་པོ་ཏེ་ནེ་ང་དང་དམྱལ་བའི་ནང་དམྱལ་བ་མནར་མེད་ནང་གནས་དགོས་པ་ཨིན་ན་འཁོར་བ་ཐོག་མ་མ་མཆིས་པ་ནེ་ཏེ་ནེ་སྡིག་པ་བསགས་ཀ་ནེ་སྡིག་པས་ཏེ་ནེ་ང་དང་མི་ལུས་ཐོབ་ཅེས་པོ་ད་མ་དཀགས་པས་ནོག། ཏེ་ནེ་བདེ་འགྲོ་ཐོབ་པ་མ་ནོག་ཟེར་དགོས་ཤ་ཞིག་རག་ག་ཞུས་ཏེ་ནོག། དོ་ལ་ཤོ་ལོ་ཀ་155་པ་གསུང་ང་མཛད་དེ་ནོག་ཡ་ལེ། ཏེ་ནེ་ཨིན་དག་ས་རེ་ལེ་ནེ་ཞུ་ཉམ་པོ་ཏེ་ནེ་སྐད་པོ་ཏག་ཏག་ཅིག་ཟུམ་མ་ཟུམ་པ་ཏེག་མ་སོང་ཡ་ལེ། ཏེ་ནེ་རྒྱ་ལེགས་ཚོར་རེ་སེ་ནེ་མེད་ན་ཏེ་ནེ་ཐུགས་དགོངས་པ་སལ་ལ་མཛད་ཞུ་ཡ་ལེ། ཏེ་ནེ་ཐུགས་ར་ཡང་མགོ་ནེ་ཞུ་ཆོག།